ພີ່ນ້ອງ ວັນທີ 8 ທັນວາຄົມ 2568 Happy birthday to me 42 year old ຜູ້ຈັດການຕຸກຕິກນ້ອຍ ຜູ້ຈັດການຂວັນໃຈຂອງໃໝ່ ພັດສະລີ ພີ່ນ້ອງເອີຍ 42 ປີແລ້ວ Happy birthday Happy birthday ພີ່ນ້ອງເອີຍ. ຫຼັງຈາກລາວໂພສແລ້ວ ໃໝ່ ພັດສະລີກໍມາໂພສຖ່າຍຮູບຄູ່ ຢືນຍິ້ມໃສ່ກັນ ຈ້ອງຕາກັນ ໂອ້ຍ ຕາຮັກຕາແພງ ຕາແຍງຕາເບິ່ງ. ໃໝ່ ພັດສະລີກໍຂຽນວ່າ ກວ່າຈະໄດ້ຍິ້ມຢ່າງຈິງໃຈໃນວັນນີ້ ເຮົາຜ່ານອະໄລມາເຍອະເລີຍ ແຕ່ມັນເປັນຂໍ້ພິສູດວ່າເຮົາຄຽງຂ້າງກັນສະເໝີ. ສຸກສັນວັນເກີດນະຄະ 8 ທຄ 68 ຄົບ 42 ຂວບ ຜູ້ຍິງຂອງສັນ ໃຊ່ຄ່ະ ເຂົາເປັນຜູ້ຍິງ ແລະ ເຂົາຄືຄົນທີ່ຄອຍຊັບພອດ ແລະ ຄອຍໃຫ້ກຳລັງໃຈ ຄອຍບອກ ຄອຍສອນ ໃຫ້ຮູ້ຈັກໃຊ້ຊີວິດ ໃຫ້ຮູ້ຈັກມີເປົ້າໝາຍຊີວິດ ຄອຍໂອບກອດໃນວັນທີ່ໜູເຈີປັນຫາ ຄອຍໃຫ້ຄຳປຶກສາ ຕ້ອງການໃຄສັກຄົນ. ໜູຮຽນມານ້ອຍ ໄມ່ມີຄວາມຮູ້ອະໄລຫຼາຍຢ່າງ ມີແຄ່ພອນສະຫວັນໃນການໃຊ້ຊີວິດຢ່າງດຽວຄືການຮ້ອງເພງ. ແຕ່ຜູ້ຍິງຄົນນີ້ແຫຼະທີ່ຄອຍຊີ້ນຳ ທຳໃຫ້ຮູ້ເຫັນອະໄລຫຼາຍຢ່າງ ດ້ວຍໃຈທີ່ຊື່ ແລະ ບໍລິສຸດ ຄົງນຳພາໃຫ້ໜູມາເຈີຜູ້ຍິງຄົນນີ້. ເຂົາເປັນທຸກຢ່າງ ແລະ ທຳທຸກຢ່າງເພື່ອໃຫ້ເຮົາໄປເຖິງຝັ່ງຝັນ. ຄອຍມີເຂົາຢູ່ຂ້າງໆສະເໝີ. ຕົວເລັກໆ ແຕ່ໃຈໃຫຍ່ມາກ ກ້າໄດ້ກ້າເສຍ. ວັນເກີດປີນີ້ຖືເປັນວັນດີ ມີງານມີທີມ ມີລູກນ້ອງທີ່ໜ້າຮັກມາກໆ ທຸກຢ່າງເປັນໄປໃນທາງທີ່ດີ ສຸຂະພາບແຂງແຮງ ໄມ່ເຈັບໄມ່ປວດຕົງໄໜນະຄະ. ຂໍໃຫ້ໃຈເຢັນໆ ທຸກຢ່າງງ່າຍຂຶ້ນ ເຮົາໃຈເຢັນ ຮັກນະຄະ. ຢູ່ອວຍພອນ 8 ປີແລ້ວ ແລະ ຈະອວຍພອນຕະຫຼອດໄປ. ຢູ່ນຳກັນ 8 ປີແລ້ວ. ທຸກຄົນອາດຈະມອງວ່າໃໝ່ເກັ່ງ ແຕ່ເຊື່ອເຖາະຄ່ະ ເຖິງເຮົາຈະເກັ່ງແຄ່ໄໜ ຖ້າໄມ່ມີຄົນຊັບພອດ ຫຼື ຄອຍສະໜັບສະໜູນ ເຮົາກໍໄມ່ໄປໄດ້ໄກ. ແຮງຮັກ ແຮງສັດທາ ກຳລັງໃຈຈາກຄົນທີ່ເຮົາຮັກ ຍິ່ງໃຫຍ່ເຫຼືອເກີນ. ຂອບຄຸນທີ່ຮັກພວກເຮົານະຄະ. ຜູ້ຈັດການຕຸກຕິກນ້ອຍ ຢູ່ນຳກັນ 8 ປີແລ້ວ. ເຖິງໃໝ່ຊິເກັ່ງ ຊິອະໄລທຳໄມກໍຕາມຊ່າງ ແຕ່ຖ້າບໍ່ມີຄົນຊັບພອດ ມັນກໍໄປໄດ້ບໍ່ໄກ. ຍາຕຸກຕິກນ້ອຍນີ້ແຫຼ້ວ ພາລາວມາສ້າງຄະນະໝໍລຳ ພີ່ນ້ອງເອີຍ. ຕັ້ງແຕ່ກີ້ລາວກໍຢູ່ນຳປະຖົມເນາະ ຢູ່ນຳປະຖົມ ແລ້ວກໍໄປຢູ່ກັບວິຊຽນ ໄຊເລີດເນາະ ແລ້ວກໍມາພໍ້ເຮຍຕຸກຕິກນີ້ ຄືມາທຳງານນີ້ແຫຼະ. ຂ້ອຍຈຳບໍ່ໄດ້ວ່າລາວມາເປັນພຣີເຊັນເຕີຂາຍຂອງ ຫຼືວ່າມາງານອີ່ຫຍັງ ແຕ່ມາງານ ມາເຮັດງານໃຫ້ເຮຍຕຸກຕິກນີ້ລະ ພີ່ນ້ອງເອີຍ. ລາວມາພຣີເຊັນຕິ ປະມານນີ້ລະ. ແລ້ວເຮຍຕຸກຕິກກໍເລີຍຊວນສ້າງຄະນະ ສ້າງເວທີ ເຮັດໝໍລຳຊິງ. ຕອນແລກກໍບໍ່ວ່າຊິປັງປານນີ້ເນາະ. ປາດ ພາຍໃນໄລຍະເວລາຈັກປີເນີ້ຍ ກາຍເປັນຕົວທັອບຕົວແມ່ໃນວົງການໝໍລຳຊິງເລີຍນະ ໃໝ່ ພັດສະລີ. ຕອນນີ້ນະ ໄປສະແດງຢູ່ທາງໃດນີ້ ໂອ້ຍ ສັງກະສີແຕກ ພີ່ນ້ອງ ວິກແຕກ. ຜູ້ຈັດນີ້ກຳໄລເນາະໆ ວ່າເຖາະໄປ. ຄຳວ່າແຕ່ເອົາໃໝ່ ພັດສະລີໄປ ວ້າຍ ບໍ່ແມ່ນໄດ້ກຳໄລເປັນເຈົ້າລະລ້ານພຸ້ນຕິ ພີ່ນ້ອງເອີຍ. ຄົນຫຼາຍອີ່ຫຼີເດ້ ເບິ່ງໃໝ່ ພັດສະລີນີ້. ລາວເປັນຜູ້ຕະຫຼົກໂບກຮາ ກ້າໄດ້ກ້າເສຍ ແຕ່ງຕົວແບບເຊັກຊີ ເຊັກຊີ. ຄັນຜູ້ໃດມັກສະໄຕເຊັກຊີ ມັກສະໄຕຮຸນແຮງ ກໍຕ້ອງໄປເບິ່ງໃໝ່ ພີ່ນ້ອງເອີຍ. ນີ້ລະ ໂອ້ຍ ສຸດຍອດເດີ. ລາວມາແຮັບປີເບີດເດ ຫວານໃຈລາວ ຜູ້ບ່າວລາວ ສາມີລາວ ຜົວລາວ ເວົ້າຊະຫຼອນໆຊະ ຕຸກຕິກນ້ອຍ ພີ່ນ້ອງເອີຍ. ແຮັບປີເບີດເດ 42 ປີ ກໍມີຄວາມສຸກຫຼາຍໆເດີ ຢູ່ນຳກັນພຸ້ນລະ ຈົນຖືໄມ້ເທົາຍອດທອງ ກະບອງຍອດເພັດພຸ້ນລະ. ໄດ້ຕົກລົງປົງໃຈເປັນຄູ່ຫົວຜົວເມຍກັນແລ້ວເດ້ ເປັນຄອບຄົວກັນແລ້ວເດ້ ກະຮັກແພງແບ່ງປັນກັນຊັ້ນຕົວະ. ມີຫຍັງກະຄ່ອຍເວົ້າຄ່ອຍຈາ ຄ່ອຍປຶກສາກັນເດີ. ໃຫ້ເຈົ້າຄ້ຳເຈົ້າຄູນ ເພີ່ມພູນໄພສານ ບໍລິວານພ່ຳພ້ອມ ຄົນນ້ອມນັບຖື ເງິນຄຳຢ່າໄດ້ຂາດມືຂາດຖົງຂາດໄຖ່ ໃຫ້ໄດ້ຢູ່ບ້ານຫຼັງໃຫຍ່ ປາສາດເງິນປາສາດຄຳ ຂ້ອຍຂ້າແຫ່ນຳ ເປັນໝື່ນເປັນແສນ ສາຍໜິ່ງສາຍແໜນ ຮັກກັນຮອດເຖົ້າ ຕາບທໍ່ເຖົ້າ 100 ປີ 1000 ປີ ເປັນຜົວຮັ່ງເມຍມີ ຜົວໝັ້ນເມຍຍືນ ທຸກວັນຄືນ ຈົ່ງຢູ່ສະຫວັດດີດ້ວຍຂ້າເທີນ. ລ່ຳລວຍ ລ່ຳລວຍ ໝັ້ນຍືນ ໝັ້ນຍືນ ຮັກແພງແບ່ງປັນກັນເດີ. ແຊກຄືຄົນເກົ່າເວົ້າສູ່ຟັງ. ສະຫວັດດີຄັບ ສະຫວັດດີຄັບ.